ଜନମ ଚରାଚର। ଜୟ ନିରଞ୍ଜନ ନିଖିଳ ନିଧାନ ପ୍ରାପ୍ତ ଜନମ ଚରାଚର। ପହିଲି କିରଣ ଏ ପିଲେ। ହଁ, ହଁ, ହଁ। ଧନ୍ୟବାଦ କୀର୍ତ୍ତନିଆ ହୋ। ହଁ। ଆର୍ ସେ ବାହାଘର ପ୍ରଶ୍ନକେ ବି ଜୁହାର କରସି ମୁଇଁ ସେ। ଜୁହାର କରସୁ ବୋଲ। ଧନ୍ୟବାଦ କଥା। ଆସବା, ଆସବା। ହେନ୍ତା ଛିଟିଆ ପ୍ରଶ୍ନମାନେ ନା ପଚରାବା ୟୁଟ୍ୟୁବ ଥି ଦେଖିକରି। ହଁ, ହଁ, ହଁ। ମୋବାଇଲ ଥି ସବୁବେଲେ ଛୁଆମାନେ ଦେଖୁଛନ୍ ହେଟା। ଏତିକି କରୁଣା କର ମହାପ୍ରଭୁ ହେ। ଫିଲ୍ମ ଶେଷ। ହଁ, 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 ହଁ। ହେଥିର୍ ଲାଗି କହେସନ୍ ରେ ବାବୁ। କବି ପ୍ରମାଣ ଦେଲେ, ଜୟ ନିରଞ୍ଜନ ନିଖିଳ ନିଧାନ ପ୍ରାପ୍ତ ଯେନଂ ଚରାଚର। ଚରାଚର। ତୁମେ ସକାଳର ପହିଲି କିରଣ, ହଁ, ହଁ, ହଁ। ଏତିକି ସୁଦୟା କର ବେଲା। ହଁ, ହଁ, ହଁ। କୀର୍ତ୍ତନ ଗାଇ ପିଅରଟା ବଦବଦେଇ ଗଲା। ନା କହନ ବାବୁ, ହେ ଜାଗାଟା ପହ୍ଲା ରହିଲେ ବି ଚଲବା। ଆରେ ବିଷୟ କେଁ ରେ ବାବୁ, ପୁରା ବଦବଦେଇ ଯାଇଛେ ବିଷୟ। ମହାଦେବ ବାବା ନିକେ ଗଲେ। ମହାଦେବ ବାବା ନିକେ କେନ୍ କେନ୍ ଋଷି ମୁନି ଆସିକରି ଉଠଉଛନ୍ ବାବାକେ ଆଁଖ ମୁଜିଥିଲେ ଯେ। ଆର୍ ଯାଇକି ହାଡ଼େ ଆର୍ ନା ଦେଖ, ହାଡ଼େ ଆର୍ କୀର୍ତ୍ତନ କିଛି ନା ନ। ହଁ। ଆଜ୍ଞାମାନକୁ ଦେଖୁଛେ, ଆଜ୍ଞାମାନକୁ ଆମେ ଦେଖିଲେ ଆମକୁ ଟିକେ ହେଲେ ଭଲ ଲାଗବା। ହଁ। ଯେ ଯେତେବେଲେ ଗଲେ ବୋଲେ ସେନକେ। ହଁ। ଆର୍ ଠିଆ ହେଇଥିଲେ ପୁରା ମହାଦେବ ବାବା ଆଁଖ ଚିରିକରି ଦେଖିଲେ ବୋଲେ। ଇ ମାନେ ଫେର୍ ସେ ଖୁଟଲି ବଲିଆକେ ମୋର୍ ସାଙ୍ଗେ କମ୍ପ୍ରୋମାଇଜ କରୁଛନ୍। ହଁ, ହଁ। ଆରେ ଖୁଟଲି ବଲିଆ କାହିଁ, ଆରେ ବୁବୁଗିଆ କାହିଁ? ହେ ଲେଖ କାହାକର ନାଁ ନା ଧରବ ପରା ଆଗରେ। ଗୁଟେ କଥା ଜାଣିଥ ଭାଇ। ହଁ। ଯାଅ ବୀର ରଣେ ଧରଣୀ ବକ୍ଷୁ ପାପ ରାଶି ହୋଇ କ୍ଷୟ। ବେଶ। ଯାଅ ବୀର ରଣେ ଧରଣୀ ବକ୍ଷୁ ପାପ ରାଶି ହୋଇ କ୍ଷୟ। ହଁ। ଅକ୍ଷୟ ହୋ ପୁଣ୍ୟ ଜଗତ ଧର୍ମର ହୋ ଜୟ ବୋଇଲେ। ହଁ, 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 ହଁ। କୀର୍ତ୍ତନ ଯେ କରୁଛେ ତାର ସାଙ୍ଗେ କୀର୍ତ୍ତନ କର। ହଁ। ମହାଭାରତର ବେଲାର ସାଙ୍ଗେ ମେତାଲ କେନ୍ତା ହଉଛ ତୁମେ? ବେଶ। କାଣା ଦେଖିଲୁ ବୋଇଲେ ମୁଇଁ କିଛି ଦେଖି ନା ପାରିଲି, ଖାଲି ଚକର ଗୁଟେ କିନ୍ଦୁରୁଥିଲା, ଏ ଫର ଫର ସଫର ଟିକେ କାଟୁଥିଲା ବାଲା। ଯଦି ଉଷୁମ ପିତା କରୁଛେ, ତାହାକେ ପିଇବାର ଲାଗି ଚେଷ୍ଟା କର। ଗିନା କେନା ଚାବ। ଗିନା। ଆସୁ, ଆସୁ, କୀର୍ତ୍ତନ ଆସୁ। ହଁ, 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 ହଁ। ଏ ପିଲେ, କୀର୍ତ୍ତନ ଦେଖ ଗଲେ ତରସ ଦେଇକି ଯିବାର କଥା। ଗୀତ ଇହାନି ଶିଖାଲ ଶୁଣଲ କାଏଁ ଯେ? ହଁ, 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 ହଁ। ତତେ ଶିଖାଲା କେନ୍ ଗୁରୁ, ତତେ ଶିଖାଲା କେନ୍ ଗୁରୁ ରେ ବାବୁ? ନାମ ଟେକା ରୂପ ରେ, ଆସ ପାଖେ ଆସ। ଇଟା କେନ୍ ବହି ତୁ ଲେଖା ହେଇଛେ? ଦୁନିଆ ଲୋକ ମାନେ ହେନ ବଇତେ ହେବା। କେନ୍ ପୁରାଣ ଟି ଅଛେ ଏନ୍ତା ଗୀତ ତମର? କେ କାଟୁଛେ ତମର ଗୀତ ବୋଲଛେ? ତମର ଗୀତ ପହଲା ଯେ କାଟୁଛେ ତାର ହାତକେ ଧରତି ଆର୍ ଟଙ୍ଗିଆତି କାଟତି ପହଲା। ହେଁ? ଗୀତ ଗାଉଛ। ପହଲା କାର ସାଙ୍ଗେ ଠିଆ ହେଇଛ ଆର୍ କାଣା କହୁଛ ଚିନ୍ତା କର। ଏ ପିଲେ, ହଁ। ଏ ତୋର ଲାଗି ରେ କାହ୍ନା। ହଁ, ହଁ। ହେ ମୁଇଁ ନାଇଁ ଯେ ଯମୁନା। ତୋର ଲାଗି ରେ କାହ୍ନା। ହେ। ମୁଇଁ ନାଇଁ ଯେ ହେ ଆମର ପ୍ରେମ କାହାନୀ ଜାନି ଗଲେ ଦୁନିଆ, ଆମର ପ୍ରେମ କାହାନୀ ଜାନି ଗଲେ ଦୁନିଆ। मुझको भूल न जाना, मुझको भूल न जाना। हो दादा, साथ निभाना साथिया, साथ निभाना साथिया, साथ निभाना निभाना साथिया। ହଁ, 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 ହଁ। ଜ ହାଫସି କେଜେଡେ ହେବାର ନାଇନ। ଆଚ୍ଛା। ଯଦି ରାଜ ଦରବାରକେ ଯାଇଥିବୁ, ହଁ। ହେନୁ ମହାରାଜ ଗୁଟେ କଥା କହେସି। କାଣା କହେସି? ନୃତ୍ୟ କରିଚାଲ ନର୍ତ୍ତକୀ। ହଁ, ହଁ। ଆମ୍ଭେ ବସିକି ଦେଖିବୁ। ହଁ। ନା ବୁଝଲ? ତମେ ଅଛ ଢିପେ, ଆମେ ଅଛୁ ଖାଲେ, କାଁ କରି ଉତ୍କି ହେବୁ, ମରବୁ ହିତି ପଡିକରି। ଏ ପିଲେ, ଏ ତୋର ଲାଗି ରେ କାହ୍ନା, ମୁଇଁ ନାଇଁ ଯାଏ ଯମୁନା। ତୋର ଲାଗି ରେ କାହ୍ନା, ମୁଇଁ ନାଇଁ ଯାଏ ଯମୁନା। ଆମର ପ୍ରେମ କାହାନୀ ଜାନିଗଲେ ଦୁନିଆ। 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 मुझको भूल न जाना, मुझको भूल न जाना। ए हे। ସେ ବୋବରା ତ ଯେନେ କି ଗାଉଛେ, କୁଥଉଛେ କାଁ ବୋଲବୁ? କୁଥଉଛେ ବୋଲବୁ ବୋ। ତମେ ଗୁଟେ କାମଟେ କର, ଦାଦା, ଗୁଡ ଆର୍ ଜୁଆନି ଗଲେ ବନେ କରି ଫାଙ୍କେ ଖାଇବ ଯେ ଝାଡା କ୍ଲିୟର ହେବା, ଝାଡା କ୍ଲିୟର ନା ହେବା ଯେ ତମର ପେଟ ବସୁଛେ ହେନ୍ତା। ଏ ପିଲେ, साथ निभाना साथिया, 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 साथ निभाना साथिया। ସବୁଥିର୍ ଗୁଟେ ଗୁଟେ ବତର ଅଛେ, ଦେଖ ତ ପିଲେ, ଏ ପିଲେ, हो साथ निभाना साथिया, साथ निभाना साथिया। साथ निभाना साथिया। ए! साथ निभाना साथिया। साथ निभाना साथिया। साथ निभाना साथिया, साथ निभाना साथिया, साथ निभाना साथिया, साथ निभाना साथिया, साथ निभाना साथिया। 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 बोलो सियावर रामचंद्र की जय। ଥଣ୍ଡା ହାୱା ହେଇଯିବ ପୁରା। ହଁ, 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 ହଁ। ହଁ। ଦେଖୁଛନ୍। ହଁ। ହଁ। ବେଶ। ହଁ। ହଁ। ବେଶ। ହଁ। ହଁ, ହଁ, ହଁ। କାଣା ସେଟା? ବେଶ। ହଁ, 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 ହଁ। ହଁ। ଆର୍ ଆଜକା ଗୁଟେ ନୂଆ ଜିନିଷଟେ ଶିଖବାରକେ ମିଲଲା ବୋ। କାଣା? ହରିବୋଲ ହୁଲୁହୁଲି ପରେ ତିନ୍ କୋଶ ଯାସି। ହଁ। ଆଦେ ବରେଇ ବାବୁ, ଆମର ୟୁଟ୍ୟୁବ ଚ୍ୟାନେଲ ଚାଲିଛେ। ହଁ, ହଁ। ଗୁଟେ ଭଲ୍ କଥାଟେ କହେଲେ ଆମର ବସରିଆ ଦାଦା। ହଁ। 3 କୋଶ। ହଁ। କି 3 ମିଲିୟନ କି 3 ଯୋଜନ, କାଣା ସେଟା? 3 ଯୋଜନରେ ରହିଥାଏ। ବେଶ। ଯୋଜନ ସମାନ କେତେ କିଲୋମିଟର? କେତେ କିଲୋମିଟର? ମାଗି ଆନଲ ତୁନ ସୁରପେ। ହଁ। ଯଦି ଘରେ ରାନ୍ଧିଥିବୁ, ହାଡ଼େ ବେଲେ ଅଗଣ୍ଡି କୁଟୁମ୍ବ ବସିଆ ଖାଇବୁ। ଶୁନି କରି ଆଇଛେ ଆର୍ 3 କୋଶ ବୋଲୁଛେ। 3 ଯୋଜନ ଆଲେ କହିନେବ ରିଙ୍କୁ ଭାଇ। କହିନେବ ହେଲା କି? 3 ଯୋଜନ। ହଁ। କିନ୍ତୁ 1 ଯୋଜନ ସମାନ କେତେ କିଲୋମିଟର? କେତେ କିଲୋମିଟର? 7 କୋଶ ସମାନ କେତେ କିଲୋମିଟର? କେତେ କିଲୋମିଟର? ତମେ କୋଶ ବୋଇଲ, ଆମେ ଯୋଜନ ବିଷୟ ହେନ୍ତା ନା ଅଛେ। ତମେ ଯେନ୍ଟା କହୁଛ ଭାଇ, ଏକ ଦିନେ ସପ୍ତ ଋଷି ତୋର ବୃକ୍ଷ ମୂଳେ ବସି। ହଁ। ସେନୁ ଆଇଥିଲେ, ବ୍ରହ୍ମା ଯେତେବେଲେ ସୃଷ୍ଟି ସର୍ଜନା କରିଥିଲେ, ସେନୁ ଅଛେ ଟପିକ। ହଁ। ତମେ କାଣା, ଯେନ୍ ମନ୍ଦିରେ ଜାନବୁ, ପୂଜାରୀ ଯେନ୍ଟା ମନ୍ତ୍ର ପଢି ନା ଜାନେ, ହଁ, ହଁ। ଘଣ୍ଟ ଆର୍ ଶଙ୍ଖୁଆ ବନେଇକି ରଖିଥିବା। ହଁ। ମୁଇଁ ଆଁ କଲେ କି ତୁଇ ଢଣ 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 କରବୁ ବୋଲି। ହଁ, ହଁ, ହଁ। ହରିବୋଲ ହୁଲୁହୁଲି ତ 10 ମିନିଟ ଗଲା। ହଁ। ଆର୍ ଶିବ ଶୁଇ ପଡଲେ ଯେ 10 ମିନିଟ ପଲେଇ ଗଲା। ହଁ, ହଁ, ହଁ। ଚିରି ଚିରି ଦେଖଲା ହୋ। ଏ ପିଲେ, ଦେଖ, ଟପିକ ଆଉଥିବା ଧୀରେ ଧୀରେ। ଧୀରେ ଧୀରେ। ଆଜ୍ଞା ଗୁଟେ କହିଛନ୍ ବି ଓଡ଼ିଶୀଟେ, ଟିକେ ଖାଲି ଆଗକେ ନେଇ ମା, ତାପରେ ଓଡ଼ିଶୀଟେ ଦେମା ଦେଖ ବାବୁ। ହଁ। ଏ ପିଲେ। ମୂର୍ଚ୍ଛନା ବର। ମଲୁ ବର। ହଁ, ହଁ, ହଁ। ହେ, ହେ। ଯାଇଦିଅ। ପହଲା ଯାଇଦିଅ। ଏ ବାବୁ। ଆସବା ପହଲା। ତାଲ ଲଗାବା ପହଲା। ସର ବାବା ପହଲା, ତାଲ ଆସବା ପହଲା। ତବେ ଟପିକ ଆଇବା। ପୁରା ଆସ୍ତେ ଆଇବା। ଏ ପିଲେ। ଆହା ହେ। କି କଲ। आहे କି କଲ। आहे କି କଲ। ଇ ତାଲେ ଭାଇ ହଜିଯିବ ତୁମେ। ବୁଝଲ? ଇ ଗୁଟେ ଗୁଟେ ତାଲ ଦି ବୁକ୍ ବୁକିଆର କିନି ହଜିଯିବ ପୁରା। ଯାଇ ଦିଅ ଶ୍ଲୋକଟେ ପହଲା। ଆଜ୍ଞା କହେଲେ ନ, ଯାଇ ଦିଅ। ବଭାନ ବଲ କାଁ ବଲବୁ? ହେଲେ ଗୁଟେ କଥା ଜାନବୁ, ଯେ ଗ୍ୟାରେଣ୍ଟି ମାଲି ପିନ୍ଧିଥିବା ସେ ଗାଖୁଲକେ ଅଟୋମେଟିକ ଦୁଇ ଥର ଲେଖା ବାହାରବା। ମତେ ଦେଖ ରେ ବଲ, ମାର ଯାଇ ଦେ। ହଁ। ଯାଇ ଦେ। ଓ, ଓ। ଆସିଗଲା ବାଦ୍ୟ। ହଁ, ହଁ। ମୋର୍ ଭାଇ ବଜାଲେ ବାଦ୍ୟ। ହଁ। ପ୍ରଥମେ ଭୂମି ତିଷ୍ଠନ୍ତି ସ୍ଥାନ ଦେଇ ବସୁନ୍ଧରୀ ବୋଇଲେ। ବସୁନ୍ଧରେ ଓ। ଆର୍ ଗୁରୁଙ୍କୁ ଡାକୁଛନ୍। ହଁ, ହଁ, ହଁ। ପହଲା ଭୂମିକେ ଡାକବ ବେଲେ କାନ? ବେଶ। ତୁମେ ତ ଯେନ୍ ମୁଇଁ ଆଗେ ଯିମି ବୋଲ, ମୁଇଁ ଆଗୁଲିଆ ହେମି ବୋଲ। ହଁ, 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 ହଁ। ମୁଇଁ ମନା ନାଇଁ କରବା। ହଁ। ତୁମର ଡିବା ଟିକେ ତେଲ ଅଛି, ମୁଇଁ ନାପୁଥିଲି ହେଟା ମ୍ୟାଡ଼ାମ। ଯାଇ ଦେ। ଆସବା କେନ୍ତା? କେନ୍ତା? ଗୁରୁଙ୍କୁ ଡାକିଛନ୍। ହଁ, ହଁ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର। ମହେଶ୍ୱର। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର। ମହେଶ୍ୱର। ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମଃ। ହଁ, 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 ହଁ। ଆସୁଥିବା କେନ୍ତା? ଯାଇ ଦିଅ। ଏ ବି। ହଁ। ଆଦ୍ୟ ବନ୍ଦେ ଶ୍ରୀ ଗୁରୁ ଗୋବିନ୍ଦେ ଶତ ଶତ ବାର ପଦାରବିନ୍ଦେ। ପଦାରବିନ୍ଦେ। ମୋର୍ ଟୁଣା କହେଲେ କେନ୍ତା ଲାଗୁଛେ ଦେଖ ଭାଇ। ହଁ, ହଁ। ଆର୍ ତୁମେ ତ ଗାଲି ହେଲା ମତେ କହୁଛ। ହଁ, ହଁ। ଜଲଦି ଜଲଦି ଖାଇନି ଆନ୍ ବୁଲଛ। ଛାଡ଼, ଜଲଦି ଯାଇ ଦେ। ହେନ୍ତା ନା ହୁଏ। ହଁ, ହଁ। ଆଦ୍ୟ ବନ୍ଦେ ଶ୍ରୀ ଗୁରୁ ଗୋବିନ୍ଦେ ଶତ ଶତ ବାର ପଦାରବିନ୍ଦେ। କରୁଣା ଲେଶ ଦୋଷ ବିନାଶ। ହଁ, ହଁ। ତୁମେ କ୍ଷମା ମାଗବ ଗୁରୁକେ ପହଲା, କିଛି ଯଦି ମୋର୍ ତ୍ରୁଟି ଦେଖାଦେବା। ବେଶ। ହେ ଗୁରୁଜନ ଗୁରୁ ମଣ୍ଡଳୀ। ହଁ, ହଁ। ମୁଇଁ ଗୁଟେ ନିମିତ୍ତ ମାତ୍ର ଛୋଟିଆ କଳାକାର। ହଁ, ହଁ। ମୋର୍ ଯଦି କିଛି କଳାରେ କିଛି ତ୍ରୁଟି ଦେଖାଦିଏ, ବେଶ। ସହୃଦୟରେ କ୍ଷମା ଦେବ ବୋଲି ଆଶା ଆର୍ ବିଶ୍ୱାସ ଆଜ୍ଞା। ହଁ, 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 ହଁ। ଆମେ ତ ବ୍ରହ୍ମାର ପୁଅ ନୁହେଁ ସେ। ବେଶ। କି ସରସ୍ୱତୀର ନାତି ବି ନୁହେଁ ସେ। ନାତି ନୁହେଁ ସେ। ସବୁ ଏକୁରେଟ କରି ପାରମା। ହଁ। ଯେନ୍ଟା ବି କିଛି କିଛି ଭୁଲ ହେଇଯାଉଥିବା ଆଜ୍ଞା ମାନେ କ୍ଷମା ଦଉଥିବେ। ବେଶ। କାଁ ବୋଲବା? କାଁ ବୋଲବା? ଆଦ୍ୟ ବନ୍ଦେ ଶ୍ରୀ ଗୁରୁ ଗୋବିନ୍ଦେ ଶତ ଶତ ବାର ପଦାର ପଦାରବିନ୍ଦେ। କରୁଣା ଲେଶ ଦୋଷ ବିନାଶ। ହଁ, ହଁ। ସୁରପତି କୃପନ୍ତି ବାଦ୍ୟ ପ୍ରବନ୍ଧେ, ବାଦ୍ୟ ପ୍ରବନ୍ଧେ, ବାଦ୍ୟ ପ୍ରବନ୍ଧେ ବାଲା। क्या बात रे। ଜୟ ଜୟ। ତୁମର ତୁମେ ଘାତ ବାଦ୍ୟ ବଜାଉଛ ଭାଇ। ହଁ, ହଁ, ହଁ। ହେନ୍ତା ଘାତ ବାଦ୍ୟ ବଜାବ ବୋଲେ ତୁମର ହାତ ତ କିନ୍ଦ୍ରବା ନାଇଁ, ବଜାବୁ କେନ୍ତି କରି? ଜୟ ଜୟ। ହଁ, ହଁ। ଆସବା। ଆଉଥିବା ଆଗର ଆଜ୍ଞାଙ୍କର ସମିଆର ବାଦ୍ୟଟେ ଦଉଥିବା। ତଡ଼ଧଡ଼େଇ କରି ଯାଉଥିବା ପୁରା। ଏ ପିଲେ, ପିଲାମାନେ ବୋ, ଆଉଥିବା କେନ୍ତା? କେନ୍ତା? ଆଲୋଚନା କର୍ମା। ଯାଇଦିଅ। ହଁ, ହଁ, ହଁ। ଓହୋ, ମାଇକର କଥା ନା କହ। ହଁ, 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 ହଁ। କାଁ ବୋଲଛେ? ଜୟ ଜୟ। ହୋ। ହଁ, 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 ହଁ। ହଁ, ହଁ, ହଁ। କହ। ହଁ, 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 ହଁ। ବେଶ। ଜାନମା ହୋ। ଜଲଦି ଯା, ଜଲଦି ଯା। ହଁ, ହଁ, ହଁ। ଗୁଟେ କଥାଟେ କହେମି। ରହ ତ, ଇନୁ ଛୋଟ କଥାଟେ ଅଛେ, 1 ସେକେଣ୍ଡ ଖାଲି କଥାଟେ ଅଛେ। ବହୁତ କୀର୍ତ୍ତନ ହେଲାନ ଭାଇ, ବହୁତ ଲୋକ ସାଙ୍ଗେ ବି କଲନ, ହେଲେ ଏନ୍ତା ଭାଷା ଇଆଡ଼ ସିଆଡ଼ କଥା କୀର୍ତ୍ତନ କେବେ କହିଥିଲ? ଆଜ ଫାର୍ଷ୍ଟ ପେଣ୍ଡାଲ, ଛାତି ତୁ ଖାଲି ହାତ ଦିଅ। ଇଟା କ୍ୱାଲିଟି, ଭାଷା ଇଆଡ଼ ସିଆଡ଼ କେତେବେଲେ ନା ହୁଏ। ଭାଇ ଭାଇ, ଭାଇ ଭାଇ କୀର୍ତ୍ତନ ହେବା। ଛାଡ଼। ହଁ, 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 ଯାଇ ଦେ। ନାଇନ। ବେଶ। ହଁ, ହଁ, ହଁ। ଦେ ଦେ। ଯାଇ ଦେ। ଚଟନି। କାଁ ବଲବା? ହଁ, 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 ହଁ। ନୁହେଁ ସେ। କାଁ ବଲବା? ଏ ବୀରା। ଓ। ଏଛେନ୍ ଯେନ୍ ପୁରା ଦୌଡ଼ିକିରି ଯାଉଛେ କେନ୍ଟା ଦେ? ହଁ, ହଁ। କେନ୍ଟା? ମଦର ନିଶା ଛାଡ଼ି ବସଲେ ଲୋ। ହଁ, ହଁ, ହଁ। କାଣା ହଉଛେ ଦେ? କେନ୍ଟା? କୁକା, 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 କେଡ଼କେ, କୁଡୁ, କୁଡୁ, ମାଣ୍ଡୋ, କୁସ୍ତାଡୁ। କୁକା, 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 କେଡ଼କେ, କୁଡୁ, କୁଡୁ, ମାଣ୍ଡୋ, ଡିଷ୍ଟାଡୁ। ଡିଷ୍ଟାଡୁ। ଓ ଏନ୍ତେ, ମାମା, ଓ ଏନ୍ତେ, ମାମା। ଯାଇ ଦେ, ଯାଇ ଦେ, ଜଲଦି ଯାଇ ଦେ। କାର କାର ଘରରେ ଇଟା? କାର କାର ଘରରେ ହୋ? ଛାଡ଼ ଦେ। ଇଟା ସବେ କହେସ ବଜଉଛେ ମୁଇଁ। କେନ୍ତା ଲାଗବା ତୋତେ ପୁରା ଖସି ପକା। ଏ, ଇଟା ଘିଚ ଟିକେ ଆଡ଼େ। ଜଲଦି ଯାଇ ଦେ। ଏ ପିଲେ! ହାମା ହୋ ଚଡ଼କି ବଛାବ। ଏ ପିଲେ! ଆ ହେ କି କଲ? ଆହା ହେ। ହେ। କି କଲ? ଆହା ହେ। କି କଲ? ଆଦର ଚୁମୁକି ଆଦର ନା କଲ। ଜନ୍ମ ପୁଣ୍ୟ ଫଳ କରିଥିଲେ। ଆଦର ଚୁମୁକି ଆଦର ନା କଲ। ଆଦର ଚୁମୁକି ଆଦର ନା କଲ। ଆହା ହେ କି କଲ? ଆହା ହେ। ତୋର କାଲ ପଡ଼ି ଯିବାର କଥା। ଦ୍ୱିତୀୟ ନମ୍ବର କେନ୍ତା ହେବା? ବତରେ ବତରେ। ଆଦର୍ଶ ସୁମୁଖୀ ଆଦର ନ କଲ। ଆଦର ସୁମୁଖୀ ଆଦର ନ କଲ। ଆଳି ସଙ୍ଗେ ଈଶ୍ୱରୀ ଆଣିଲ କର କରି। ଆଳି ସଙ୍ଗେ ଈଶ୍ୱରୀ ଆଣି ଆଜନ୍ମ ପୁଣ୍ୟ ଫଳ ଆଦରି ଥିଲ ତୋର। ଆଜନ୍ମ ପୁଣ୍ୟ ଫଳ ଆଦରି ଥିଲ ତୋର। ଆହା ହେ କି କଲ। ଆହା ହେ କି କଲ। ରହିଯା। ହଁ, ହଁ। ବେଶ। ନମସ୍କାର ଆଜ୍ଞା। ହରି ବୋଲ। ଇଟା ହେଲା ସେ କୀର୍ତ୍ତନର ଓଜନ ଜିନିଷ। ଏ ପିଲେ, ଆହା ହେ କି କଲ। ଆର୍ ଟାଇମ ନାଇନ, ଦେଖ, 2 ମିନିଟ ଅଛେ। ହଁ, ଏକ ନମ୍ବର। ଆଳି ସଙ୍ଗେ ଈଶ୍ୱର ଆଣିଲ ଗର କରି। ଆଳି ସଙ୍ଗେ ଈଶ୍ୱର ଆଣିଲ, ଆଳି ସଙ୍ଗେ ଈଶ୍ୱର ଆଣିଲ ଗର କରି। ଆଳି ସଙ୍ଗେ ଈଶ୍ୱର ଆଣିଲ କରି। ଆଜନ୍ମ ପୁଣ୍ୟ ଫଳ ଆଦରି ଥିଲ ତୋର। ଆଜନ୍ମ ପୁଣ୍ୟ ଫଳ ଆଦରି ଥିଲ ତୋର। ଆହା ହେ କି କଲ। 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 ବୋଲୋ ସିଆବର ରାମଚନ୍ଦ୍ର କି ଜୟ। ଦମ ଅଛେ ଗୁଟେ ଉଠାବ ତ ଭାଇ। ତମେ ନୂଆ କେ ମୁଇଁ ନୂଆ, ତମର ବି ପିଲା ନୂଆ ଆର୍ ମୋର ବି ପିଲା ନୂଆ। ଏ ପିଲେ। ହଁ, ହଁ, ହଁ। ହଁ, ହଁ। ଛାଡ଼ି ଦେ। ଦେଖ କେନ୍ତା ମନୋରଞ୍ଜନଟେ ଯିବା ଇଦି କେ ନେଇକରି। ଓଲ୍ଡ ହେଲେ ବି ଗୋଲ। ଏ ପିଲେ। ହଁ, ହଁ। ଏ ମାଟିର ପିଣ୍ଡ ମାଟି ଦିନେ ମିଶି ଯିବା। ମାଟିର ପିଣ୍ଡ ମାଟି ଦିନେ ମିଶି ଯିବା। କାନ୍ଦି କାନ୍ଦି ଆଖିର୍ ପାନି ଶୁଖି ଯିବା। କାନ୍ଦି କାନ୍ଦି ଆଖିର୍ ପାନି ଶୁଖି ଯିବା। ଦୁଇ ଦିନର୍ ମନୁଷ୍ ଜୀବନ ମିଛେ ତୁଇ କେତେ ଦେଖୁ ରେ ସପନ। ଇ ଦୁନିଆ, ଇ ଦୁନିଆ ଲଗେଇ ଦେସି ରେ କଲଙ୍କ। ହଁ, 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 ହଁ। ପାନି ବେଡ଼ା ଭାଜୁଛେ ବଲ, ଝୋଲ ନା କରୁ। ରୁକି କରି ଦେ ଘାଟି ନେ। ଜାକି କରି। ଏ ପିଲେ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ଆମର ମା ଜଣେ ଆସିକରି ଆମକୁ କିଛି ଭାରତୀୟ ମୁଦ୍ରା ପୁରସ୍କାର କରିଛନ୍ ବାବୁ। ସେ ମାକେ ପୁଅ ଗୁଟେ କାଣା ଆଶୀର୍ବାଦ ଦେବା? ସେ ଯେନ୍ତା ମାର ଆଜକା ପୂଜା ଚାଲିଛେ, ହଁ, ହଁ। ତାକର ଆଶୀର୍ବାଦ ଲାଗିକରି ଭକ୍ତ ସମାଜ ଏଠି ରୁଣ୍ଡିଭୂତ ଅଛନ୍, ହଁ। ତାକର ଆଶୀର୍ବାଦ ଆମର ଉପରେ ଥାଉ ଯେ, ହଁ, ହଁ। ଇ ଛୋଟ କଳାକାରର ଉନ୍ନତି ହୋ ବୋଲାନ ଦେଖବାର। ହରି ବୋଲ। ସରଗମ କେନ୍ତା ହେବା? ହଁ, ହଁ। ପାଣିନି ସା, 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 ପାଣିନି ରେ, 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 ସା ରେ ରେ ଗା, ଗା, ସା ରେ ରେ ନି ସା, ସା, ପାଣି। ମା ପା ଧା ନି ସା, ମା ପା ଧା ନି ସା, ମା ପା ଧା ନି ସା। ଲା, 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 ଲା। ହଁ, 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 ହଁ। ଆର୍ ପଞ୍ଚା ଢୋଲିଆ ଢୋଲ ଖଣା ପରେ କିଏ ଟିକେ ଭାଙ୍ଗି ଯାଉଛେ ବୋ। ସୁଟିଂ। ଏ ପିଲେ। ଓ। ଏ ପିଲେ। ଓ। ଏ ମାଟିର୍ ପିଣ୍ଡ ମାଟି ଦିନେ ମିଶି ଯିବା। କାନ୍ଦି କାନ୍ଦି ଆଖିର୍ ପାନି ଶୁଖି ଯିବା। ଇନୁ କେନ୍ତା ହେବା ଅଭିଷେକ? ଦୁଇ ଦିନ ମୁନୁ ଜୀବ, ଦୁଇ ଦିନ ମୁନୁ ଜୀବ, ଦୁଇ ଦିନ ମୁନୁ ଜୀବ, ଦୁଇ ଦିନ ମୁନୁ ଜୀବ। ହଁ, ହଁ, ହଁ। ସୁର୍ ଧରବ। ଇ ଦୁନିଆ ଦୁଇ ଦିନିଆ, ଲଗେଇ ଦେବାରେ କଲ। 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 ଆର୍ କେନ୍ତା? ହେ ତୁଇ ଆଇଛୁ ଯେନ୍ତା ଏକଲା, ହେ ତୁଇ ଯିବୁ ହେନ୍ତା ଏକଲା। କାଁ ବୋଲବା? ହଁ, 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 ହଁ। क्या बात रे। ହଁ। ଏ, ଟାଇମ୍ ନାଇନ। ଏ ତୁଇ ଆଇଛୁ ଯେନ୍ତା ଏକଲା, ତୁଇ ଯିବୁ ହେନ୍ତା ଏକଲା, ତୁଇ ଆଇଛୁ ଯେନ୍ତା ଏକଲା, ତୁଇ ଯିବୁ ହେନ୍ତା ଏକଲା।